ຂະໜາດພະນະ. ເພາະສະນັ້ນ ບໍ່ວ່າພະ ບໍ່ວ່າຊີ ບໍ່ວ່າພໍ່ຂາວແມ່ຂາວ ມີວິບາກຄືກັນເບິດ ເຮັດໃຫ້ມັນເກີດຈາກວິບາກຕົວເອງ. ເຢັນນີ້ກໍຊິພາໄປເອົາບຸນອີກນະ. ໂອ້ ໄກແດ່ຈັກໜ່ອຍ ໄດ້ບຸນບາດຊານຸມານະ. ໝູ່ເຈົ້າຢາກໄດ້ບຸນເດ້ ຈັ່ງຊິເຕີມນ້ຳມັນໄປ. ຄືຈັ່ງໝູ່ເຮົາມານີ້ແຫຼະ ເຮົາຍອມສະຫຼະ ຍອມເສຍເງິນເສຍທອງ ເຕີມນ້ຳມັນບໍ່ຕ່ຳກວ່າ 500 ນະ. ເພາະສະນັ້ນ ຢ່າໃຫ້ຂາດທຶນເດ້ ໄປຕ້ອງໄດ້ກຳໄລມາ ຈິດໃຈຕ້ອງເບີກບານ ຕ້ອງແຈ່ມໃສນະ. ເອົາສ່ຳນີ້ລະ ສະຫຼຸບຄຳຫຼວງພໍ່ເພິ່ນບັນຍາຍໃຫ້ຟັງເມື່ອຄືນ ກະເຫັນສີໜ້າແຕ່ລະຄົນບໍ່ງ່ວງນອນເດ້ລະນະ. ຄືຈັ່ງຟັງລຳຢູ່ເດ້ລະເນາະ ແມ່ນບໍ່ນະ? ໄປຟັງເພິ່ນເທດໄດ້ ໂອ້ ເພິ່ນກະເທດດີນະ. ແຕ່ກີ້ຟັງແຕ່ພະອາຈານຄົນ ເທດຍາມໃດກໍຫຼັບຍາມນັ້ນ ເທດຍາມໃດກໍຫຼັບຍາມນັ້ນນະ. ມັນກິນເຂົ້າແຕ່ຍີ່ຫໍ້ເກົ່າຫຼາຍ ມັນກໍບໍ່ດີປານໃດ. ລອງປ່ຽນຍີ່ຫໍ້ເບິ່ງກັນນາ ພາໄປເບິ່ງ ວັດເພິ່ນເປັນຈັ່ງໃດ ຄົນເພິ່ນເປັນຈັ່ງໃດ ເອົາມາປະຍຸກໃຊ້ນະ. ເຮົາໄປເຫັນທັງຂໍ້ດີຂໍ້ເສຍນະ. ເຮົາໄປຂ້າງນອກ ເຮົາຊິເຫັນຫຼາຍໆຢ່າງນະ. ຖ້າເຮົາບໍ່ເຄີຍໄປໃສເລີຍ ກໍປຽບສະເໝືອນກົບໃນກະລານະ. ກໍພໍຢູ່ໃນກົບໃນກະລາ ກໍວ່າເຈົ້າຂອງດີກວ່າໝູ່ເດ້ບັດນີ້ ແມ່ນບໍ່? ອັນນີ້ພະຂາວມາຟັງເທດບາດນະ.